ܡܪܝ ܒܫܝܢܐ ܝܬܘܢ ܡܢܕܪܫ ܒܩܪܝ ܒܕܐܗܐ ܚܘܪܙܐ ܫܦܝܪܐ، ܘܐܕܝܘܡ ܐܝܬ ܠܝ ܚܕ ܦܪܨܘܦܐ ܪܒܐ ܫܦܝܪܬܐ، ܡܘܚܒܬܢ ܡܠܟܬܐ ܕܙܡܪܐ ܐܬܘܪܝܐ ܠܝܢܕܐ ܓܘܪܓ، ܢܦܝܠܐ ܒܬܪܗ ܡܢ ܐܡܪܝܟܐ ܩܐ ܐܬܪܐ ܕܐܘܣܬܪܠܝܐ ܣܝܕܢܝ ܩܕ ܚܙܚ ܡܘܕܝ ܝܠܗ ܥܒܕܐ، ܡܘܕܝ ܫܘܠܢ̈ܐ ܫܦܝܪ̈ܐ ܕܐܘܡܢܘܬܐ ܥܒܕܐ ܝܠܗ ܠܝܢܕܐ. ܠܝܢܕܐ ܒܫܝܢܐ ܦܩܕܬܟ ܥܠ ܕܐܗܐ ܫܫܬܐ، ܥܠ ܕܐܗܐ ܚܘܪܙܐ. ܒܣܝܡܐ ܪܒܐ. Danny Elia Show, the one and only show, ܕܐܡܪ stars ܕܣܘܪܝܐ ܡܘܕܝ ܝܢܐ ܥܒܕܐ. ܐܢܐ ܙܐ ܒܛܥܢܐ ܒܬܪ ܒܥܝܢ ܒܝܗ ܝܘܡܐ ܠܐ ܡܘܫܟܚ ܠܝ. ܐܬܝܚ ܠܐܟܐ ܓܘ ܢܪܘܬܘ، ܟܕܝܐ ܚܒܪܐ music. ܗܘ ܕܝܠܗ ܚܕ ܪܣܘܠܬܐ ܚܕܬܐ ܫܩܝܠܬܐ ܡܢ Mesopotamia Night. ܗܘܝ ܒܣܝܡܐ ܪܒܐ ܓܘܢܩ̈ܐ ܕMesopotamia Night ܕܝܠܗ ܥܐܕܐ ܡܝܩܪܐ ܬܘܢܝ ܚܘܫܒܐ، ܩܕ ܦܠܚ ܠܗ ܥܡ ܕܐܪܟܘܪܐܦܣܩܘܦܐ ܪܒܝ ܩܫܐ ܢܪܣܝ، ܩܕ ܐܝܐ ܡܝܬܐ ܠܗ ܠܐܝܬܘܬܐ ܐܢܐ ܬܪܝ ܫܢ̈ܐ. ܒܚܕܝܐ ܝܘܚ ܩܐ ܚܕ ܡܢܕܝ orchestrated ܒܝܕ conductor John Bailey, Sir John Bailey, orchestration ܕGeorge ܣܘܡܐ ܥܠܝܡܐ ܥܙܝܙܐ. ܘܗܪ ܗܕܟ of course ܐܝܐ ܝܠܗ ܚܕ ܡܢܕܝ ܕܝܠܢܝܐ، ܡܩܪܘܒܐ ܝܘܚ ܠܐܝܩܪܐ ܕmusic legacy ܕܪܒܝ ܫܘܪܐ ܡܝܟܐܠܝܢ، ܡܟܘܦܐ ܝܘܚ ܪܫܐ ܩܐ ܡܝܬܘ ܟܠܢ ܡܢ ܟܠ ܥܕܬܐ، ܡܢ ܟܠ، ܡܐܟ ܕܐܡܪܬ، ܦܘܠܝܛܝܩܝ ܬܚܡܢܬܐ ܐܬܝܚ ܠܐܟܐ ܡܙܘܕܚ ܐܗܐ ܓܗܐ ܩܕܡܝܬܐ ܡܬܒܚ ܗܘ ܡܣܐ. ܠܝܢܕܐ، ܗܠܒܬ ܐܢܝ ܡܢܕܝܢ̈ܐ ܗܕܟܐ ܥܠܝ̈ܐ ܘܡܢܕܝܢ̈ܐ ܕܐܘܡܢܘܬܐ ܗܕܟܐ ܫܦܝܪ̈ܐ ܡܐܟ concert، ܝܠܗ ܠܚܡܝ ܩܐ ܐܢܫ̈ܐ ܥܠܝ̈ܐ، ܘܗܠܒܬ ܐܢܬ ܝܘܬ ܒܘܫ ܚܫܚܬܐ ܩܐ ܕܐܗܐ concert، ܚܫܒܢ ܩܐ ܓܗܐ ܩܕܡܝܬܐ ܓܘ ܐܬܝܬܐ ܕܣܝܕܢܝ. So، ܟܡܐ ܝܠܗ ܚܕܘܬܟ ܓܘܪܬܐ ܩܕ ܩܪܝ ܠܗ ܩܠܟ ܩܕܡܝܬܐ ܡܢ ܟܠ ܙܡܪ̈ܐ؟ Well، ܟܠ ܙܡܪ̈ܐ ܝܢܐ ܒܘܫ ܨܦܝܝ ܡܢܝ. ܐܢܐ ܝܘܢ ܚܪܓܬܐ ܩܐ ܕܐܗܐ ܡܠܬ، ܐܢܐ ܠܦܬܢ ܡܢ ܕܐܢܝ ܕܝܢܐ ܫܘܪܝܐ Mesopotamia Night، ܕܐܢܝ ܕܝܗܘܐ ܪܒܝ ܐܫܘܪ ܣܪܓܝܣ، ܝܘܐܠ ܘܠܬܪ، ܟܠ ܙܡܪ̈ܐ ܕܝܢܐ ܬܡܐ ܗܘܝܐ، ܒܚܠܛܐ، ܡܝܩܪܐ ܪܒܝ ܚܘܦܪܝ ܩܕ ܝܗܘܐ ܬܡܐ، ܘܪܒܐ ܙܡܪ̈ܐ، Rachel Thomas ܩܕ ܝܗܘܐ ܬܡܐ، ܠܝܕܐ ܠܘܢܕܘ، ܥܡܢܘܐܝܠ ܒܝܬ ܝܘܢܢ، ܐܢܝ ܙܡܪ̈ܐ ܝܢܐ ܓܢܒܪ̈ܐ. ܐܢܐ ܐܝܬ ܠܝ ܐܝܩܪܐ ܩܕ ܦܝܫܢ ܦܨܘܠܬܐ ܡܢ Mesopotamia ܡܢ 2016 ܗܘܐ ܠܢ ܬܡܐ 2017، ܘܒܚܕܝܐ ܝܘܢ ܩܕ ܦܠܚ ܠܢ ܩܘܪܒܝܘܬܐ، ܗܘܐ ܠܢ ܐܚܘܢܘ̈ܬܐ ܐܢܐ ܡܢ John Bailey، ܡܢ George ܣܘܡܐ، ܘܐܢܐ ܝܘܢ ܒܪܬܐ ܕܪܒܝ ܫܘܪܐ. ܓܗܐ ܩܕܡܝܬܐ ܓܪܓ ܗܘܝܐ ܗܘܐ ܐܝܩܪܐ ܩܕ ܐܢܐ ܡܬܢ ܗܘܐ ܩܐ ܪܒܝ ܫܘܪܐ ܘܓܒܘܬܐ ܝܠܗ. ܘܗܪ ܗܕܟ a zero ܩܕ ܡܩܡܚ ܙܘܙ̈ܐ ܓܗܐ ܩܕܡܝܬܐ ܒܕܟܪܐ ܓܘ Gallo Theatre. ܐܘܦ ܐܕܝܐ ܙܐ ܐܬܝܚ ܠܐܟܐ ܡܩܡܚ ܙܘܙ̈ܐ ܩܐ a zero، ܩܐ Youth Association، ܩܕ ܝܗܘܐ ܐܢܐ ܚܕ ܡܢ ܥܠܝܡ̈ܬܐ ܬܙܐ ܡܘܬܒܐ ܠܗ ܥܠܝܡܘܬܐ ܕܘܡܣܐ ܕܥܠܝܡܘܬܐ ܥܡ ܕܝܗ ܩܕܝܫܘܬܐ ܡܪܝ ܕܢܚܐ. So، ܐܢܐ ܟܠܗ ܠܐܟܐ ܒܐܬܝܐ ܝܘܚ ܟܠܢ ܚܝܘܕܚ ܥܡ ܕܚܕܕܐ ܡܩܡܬܐ ܕܙܘܙ̈ܐ ܘܡܩܡܬܐ ܕܐܝܩܪܐ ܘܡܬܒܬܐ ܕܐܝܩܪܐ ܩܐ ܪܒܝ ܫܘܪܐ ܡܝܟܐܠܝܢ. ܒܣܡܐ ܓܢܟ. ܗܠܒܬ ܠܝܢܕܐ، ܐܢܐ ܝܘܢ big fan ܝܠܗ ܪܒܐ ܨܦܝܝ. ܘܐܕܝܐ ܡܢ ܕܝܢ ܗܘܐ ܫܘܪܝܐ ܐܗܐ concert rehearsal، ܟܠ ܙܡܪ̈ܝܬܐ ܥܒܝܕܐ ܠܗ record. ܚܙܐ ܠܝ ܩܕ ܚܕܟܡܐ ܙܡܪ̈ܝܬܐ ܚܕ̈ܬܐ ܡܢ ܕܐܘܐ CD ܚܕܬܐ ܘܦܠܚ ܠܗ. ܐܚܪܢܐ ܗܝ ܙܡܪܬܐ ܚܙܐ ܠܟܝ ܒܘܫ ܚܫܚܬܐ ܝܠܗ ܩܐ ܕܐܗܐ concert ܡܢ ܕܐܘܐ CD ܚܕܬܐ؟ ܝܗܘܐ ܙܡܪܬܐ ܕܡܢܝ ܝܘܢ ܐܢܐ، ܩܕ ܝܗܘܐ ܝܡܝ ܡܪܬܝ ܡܪܝܡ، ܐܝ ܩܕܡܝܬܐ ܕܝܠܢܐܝܬ ܡܠܟܬܐ ܕܡܠܟܝ̈ܬܐ، ܘܗܪ ܗܕܟ ܡܩܘܠܘܢ، ܐܝܬܠܢ ܚܕ surprise ܒܬ ܗܡܙܡܢܗ ܩܐ ܡܘܕ ܚܕ ܝܡܐ ܐܚܪܬܐ ܒܬ ܡܩܘܠܢܗ ܗܘ ܝܘܡܐ ܕܪܡܫܐ ܕܢܪܘܬܘ. So ܝܠܗ ܙܡܪܬܐ ܕܝܡܐ، ܐܝ ܙܡܪܬܐ. ܗܠܒܬ ܡܢܕܪܫ ܒܥܝܢ ܒܪܟܢܗ ܩܐ ܕܐܘܐ CD ܚܕܬܐ ܘܝܠܗ ܡܐܟ ܕܐܡܪܝ ܡܢܬܝܢܐ ܝܘܡܐ ܒܘܫ ܡܢ ܝܘܡܐ. ܒܥܝܢ ܐܡܪܬ ܠܢ ܚܕܟܡܐ ܡܘ ܝܠܗ ܪܓܫܬܟ ܒfans ܕܝܟܝ ܓܘ ܣܝܕܢܝ ܘܦܘܪܫܘܢܝܐ ܕܝܗ ܡܢ مثلا ܓܘ San Jose ܝܢ ܓܘ Bay Area، ܗܠ ܐܝܬܠܘܟ ܚܕ ܛܥܡܐ ܐܚܪܢܐ ܝܢ fans؟ Sydney fans are true Assyrian fans. ܝܥܢܝ ܡܚܒܝ ܠܗ ܙܡܪܐ ܐܬܘܪܝܐ ܕܠܐ ܦܘܪܫܘܢܝܐ ܒܝܢܐ. ܐܢܐ ܪܒܐ die hard fans ܝܢܐ ܠܐܟܐ ܘܡܫܬܘܝܬܝ ܗܡܫܐ ܝܢܐ ܠܩܕܡܐ ܘܡܝܩܪܝ ܠܗ ܙܡܪܐ ܐܬܘܪܝܐ. ܘܗܠܒܬ fans ܕܝܝ ܓܘ San Jose ܝܢܐ concert، orchestrated concert. ܠܐܟܐ ܚܕܟܡܐ ܒܘܫ ܝܗܒܝ ܓܝܠܐ ܓܗܐ ܩܕܡܝܬܐ ܡܝܬܘܚ ܐܗܐ ܡܐܟ ܕܐܡܪܬ ܓܘܢܐ ܕorchestra ܡܝܬܘܚ ܠܐܟܐ، ܣܒܒ ܐܝܬ ܐܢܫ̈ܐ ܠܐ ܒܥܝ ܐܙܠܝ ܪܩܕܝ. So ܡܝܬܘܚ ܚܕ ܓܘܢܐ ܩܐ ܬܪܝ ܬܚܘܡ̈ܐ ܕܐܢܫ̈ܐ. ܗܠܒܬ ܫܡܥ ܠܝ ܩܕ ܐܝ concert almost ܝܠܗ sold out، so ܐܢ ܠܐ ܝܢܐ ܗܠܐ ܩܢܝܐ ܬܝܟܝܬ̈ܐ ܩܢܝܬܘܢ ܦܝܫܐ ܬܪܝ ܝܘܡܢ̈ܐ. ܐܝܢܐ ܠܝܢܕܐ ܝܠܗ ܡܐܟ ܕܐܡܪܝ not to miss. So make sure ܐܬܝܬܘܢ ܩܕ ܫܡܥܝܬܘܢ ܐܗܐ ܩܠܐ ܫܦܝܪܐ ܘܕܝܠܢܝܐ ܬܕܡܘܪܬܐ ܝܠܗ ܠܝܢܕܐ ܓܘܪܓ. ܠܝܢܕܐ، ܚܕܟܐ ܗܩܝ ܠܢ، ܒܬܪ ܐܢܐ ܡܢܕܝܢ̈ܐ concert ܦܪܩܝ، ܒܥܝܬ ܚܕܟܐ relax، ܡܘܪܢ ܚܕܟܐ ܐܝܟܐ ܝܐܙܠ ܕܘܟܢܐ ܕܠܐܟܐ ܣܝܕܢܝ ܩܐ ܕܐܢܝ ܐܢܫ̈ܐ. No, honestly، ܒܣ ܠܐ ܢܦܠܝܬܘܢ ܒܬܪܗ. No, I mean, honestly، ܚܙܐ ܠܝ ܚܕ ܓܘ Coles، ܝܐܙܠܢ ܫܩܠܢ ܚܕ ܡܢܕܝ ܩܐ ܓܢܝ، ܫܬܝܢ ܡܝܐ، ܒܪܚܛܐ ܒܬܪܝ، ܒܥܝܢ selfie، ܡܘܕ selfie، like، ܐܢܐ ܓܢܝ I'm just a normal person، ܝܥܢܝ ܓܘ mall ܓܘܪܓܢ ܣܒܒ ܡܛܪܐ ܝܠܗ، I go to the gym، ܐܝܢܐ ܒܠܝܬ ܠܢ ܡܢܝܚܬܐ ܣܒܒ ܐܝܬ ܠܝ ܪܒܐ ܬܦܩܝܬ̈ܐ، ܘܚܪܬܐ ܒܬ ܐܝܬ ܠܢ ܡܫܬܘܬܐ ܕܫܘܠܐ، ܘܚܪܬܐ ܝܘܡܐ ܕܬܪܝ ܒܬ ܐܙܠܚ ܩܐ boat party. Oh, nice. ܒܬ ܗܘܝܢ ܥܡ ܙܡܪܐ ܡܘܚܒܐ ܢܝܢܘܣ ܕܝܘܝܕ، ܟܐ ܩܕܡܝܬܐ ܒܫܪܟܚ ܠܒܝܡܐ ܓܘ boat party، boat, love boat. ܐܡܐ ܩܝܡܐ ܙܒܢܐ ticket. So، ܣܒܒ ܗܘ ܗܕܝܐ ܫܚܝܢܐ ܝܠܗ، ܒܚܫܒܢ. boat ܝܠܗ. ܘܚܪܬܐ ܒܬܪ ܗܕܟ ܐܬ ܒܠܟܐ ܐܙܠܬ ܗܕܟܐ، ܐܢܐ ܒܐܬܝܢ ܗܕܟܐ. ܐܝܢܐ ܗܠ ܒܚܙܢ ܚܕ ܚܛܪ. ܚܪܬܐ ܒܐܙܠܢ ܚܝܡܐ ܡܢܝܚܢ ܓܘ ܫܝܟܓܘ، ܒܚܙܢ family ܕܝܝ، ܘܚܪܬܐ ܒܬ ܐܙܠܢ ܩܐ ܓܪܡܢ. ܓܪܡܢ. ܓܪܡܢ ܬܡܐ ܐܝܬ ܠܢ ܫܘܬܦܘܬܐ ܐܬܘܪܝܬܐ ܬܡܐ ܡܙܝܘܚܐ ܝܠܗ 40 ܫܢ̈ܐ ܡܫܬܐܣܬܐ ܕܓܘܕܐ ܐܬܘܪܝܐ ܓܘ ܐܘܓܣܒܘܪܓ. ܒܪܟܬܐ ܒܐܬܝܐ ܝܠܗ ܡܢ ܟܠܗ ܠܒܝ ܩܐ ܕܐܢܝ ܥܠܝܡ̈ܐ ܘܥܠܝܡ̈ܬܐ. ܠܝܢܕܐ، ܗܡܫܐ ܝܠܗ ܚܕܘܬܐ ܬܦܩܬܐ ܒܝܟܝ، ܒܕܐܗܐ ܦܪܨܘܦܐ ܚܠܝܐ، ܩܠܟܝ ܫܦܝܪܐ، ܘܡܐܟ ܕܐܡܪܝ ܡܝܬܝ ܚܙܐ ܠܟܝ ܗܡܫܐ ܝܡܚܒ ܫܡܥ ܒܘܫ ܙܘܕܐ ܡܢܟܝ، ܘܒܕ ܗܕܟܐ ܐܢܐ ܫܩܠܢ ܦܪܣܬ ܩܕ ܡܚܙܢ ܠܘܟܘܢ ܠܝܢܕܐ update ܕܝܗ ܡܘܕܝ ܝܢܐ ܚܕܬܐ ܓܘ ܐܝܐ ܫܢܬܐ ܣܝܕܢܝ، ܐܘܣܬܪܠܝܐ. ܒܣܝܡܐ. ܒܣܝܡܬܐ ܪܒܐ. ܒܣܝܡܐ، ܐܠܗܐ ܡܢܬܐ ܡܢܘܟܘܢ ܘܐܠܗܐ ܡܢܬܐ ܡܢ ܟܠܗ ܐܘܡܬܢ ܘܚܝܝܬܘܢ ܐܚܬܘܟܘܢ ܕܝܬܘܢ ܗܝܘܪܐ ܘܒܣܢܕܐ ܩܐ ܐܣܝܪܘ. ܡܢ ܣܒܒ ܠܐ ܝܘܢ ܐܚܟܝ ܒܙܡܪܐ، ܐܢܐ ܩܠܝ ܪܒܐ ܫܦܝܪܐ ܒܙܡܪܐ ܝܢܐ ܡܢ choir، ܐܝܬ ܠܢ solo ܫܦܝܪܐ، so ܒܚܕܝܐ ܝܘܢ ܩܕ ܗܘܝܢ ܫܪܘܟܐ ܥܡܝܗܝ، ܐܠܗܐ ܡܢܬܐ ܡܢ ܟܠܘܟܘܢ ܘܚܝܘܟܘܢ. ܐܡܝܢ. Thank you, Linda. I love you.